आज्ञा राली अच्छी ता घरे माने अच्छी हां अच्छी समिति मते देखिया को आसिलु मो मते बाबुली बापा मते कहिले तू आसीबु जबे आसीबु ओडिसा भुवनेश्वर तू गां को आसीबु मु सेया को कहे बाबुली हां एते बड़ी हाँ आरंभ तू से छोट बेले तारी पाखे तमे रखिथिल मु सब जानि मने अछि मोर मु रखिथिल बाबुली की कहेबा हां जबे बाबुली की कहे शांति को कहे मैं जेबी के मु देखु मु बोल गया कहू मां बुझी पारुने हां मु आसी त मु देखु ना मु ले हां आसी एबे आसी मु एबे अछि एबे हां निश्चित मु अछि एबे भुवनेश्वर रे 2-3 मास अछि मु आसी पुणी आसी देखा दे मु तम पे आसीबी नहीं मु चाकरी करी मु घरे अछि जोई बहुत पैसा पाउती मु चाकरी काई करीबी आपरिया त गोटे पुआ गोटे पुआ भाना हां दुईटा चारटा के गंडगोळ हेबे फुटा खाई बाबा मां कथा बुझे पारु ना चोड़ीबो मु गप जा गपली मु सुनी किछि असि केते बहु तो बुइना हैं नहीं मु छाड़ दे आई थी 3टा बेले हाट करके से सियार जाई थांदे तो बापी जल्दी आसो कहला मु कहला तुम बस रे कहीं ना ना बस जीवनी बस जीवनी गाड़ी सांग होई पड़ेबो काहाକୁ ଚିହ୍ନି ପାରୁନାହିଁ ଚାରି ଥର କହିଲେ ଚିହ୍ନିବି ଏ ବାବୁଲି ଯେମିତି କହିଲା ଯାଇଛନ୍ତି ସେଇ ଟୋକାଟା ଆପଣ ପାଟି କରେ ମାନେ ଏଟା ମିଥ୍ୟା ପାଇଛନ୍ତି ମିଥ୍ୟା ଆସି ମା ବାପା ପାଖକୁ ଯାଉନି ସାଙ୍ଗ ଲାଗୁଛି ମାନେ ଆଉ ବାପା ଏଗୁଡ଼ା କରିବା କଥା ମୁଁ ତତେ କହିନ କହିଲ ମୁଁ କେତେ ପ୍ଲାନ୍ କରିକି ଆସିବି କି ଆଣିବ ହଁ ତତେ ଯୋଉ ବାପି ବାହାଘରରେ କହିନଥିଲି ଏ ନୂଆ ବୋଉ ଫୋନ୍ ବାଜିଲା କୋଉଠି ପୁରେଇଛୁ तते एजली केते एज है 40 ताने से 30 वर्ष तो 30-35 वर्ष तलर कथा कहूँ तू एडिटे हेतु आरी भाया आ चाहे छोट आरी भाया आ चाहे छोट बा ये पुओ चाहे छोट है ना गला हाँ राली आरी भाया होता सी आउ छोट होता हाँ सबू कथा मन तो चढ़ी मारू भल कर तू कहीं जेली की मारते झेली ये बाबुली वगैरह होना दियो मैं सब बेले खोजे कहीं बाबुली मैं जेली की देखे आनो मुझे देखी ना खुड़ी से दूरे रही कौड़ी जाए रही ମୁଁ ହାଇଦ୍ରାବାଦ ଓଡ଼ିଶା ବାହାରେ ଆଉ ଓଡ଼ିଶା ବାହାରେ ଏତେ ବାଟରେ ହଁ ମୋତେ ତା କୋଉଠି ପାଖ ମିଳିଲା ନାହିଁ ଜଇକି ଜଇଁ ବାହାରେ ଚାକିରି କରିଛନ୍ତି ହଉ ଭଲ ହେଲା ଭାଗ୍ୟ ଭଲ ଦେଖେ ଆଶୀର୍ବାଦ ଜଇଁ ସହିତ କଥା ଯୋଡ଼ି ଯିବୁ ଏଇ ଗୋଟା ଆଙ୍ଗୁଠି ଧାନ ଛାତପୁରକୁ ଛକେଇବାକୁ ମୋ ସାଙ୍ଗରେ ଯିବୁ ଗୋଟା ଆଙ୍ଗୁଠି ଧରିକି ଯିବୁ ଗୋଟାଏ ଆଙ୍ଗୁଠି ଏଇ ଗୋଟାଏ ଆଙ୍ଗୁଠି ଧରିବୁ ଚାଲିବୁ ବାବୁଲି କକା ଆଜିକା ମୋତେ ଦେଖେଇଲା ତାର କୋଟି ପରିମାଣ ହବ ସବୁଦିନ ସେ ବାବୁଲି କକାକୁ ପଚାରେ ନାଇଁ ତୋ ବାପାକୁ କହେ ତୋ ବାପାକୁ ତାଙ୍କୁ କହୁଛୁ ସେ ତ ଆଗ ଶାଶୁ ଘରେ ମୁଁ କହିଲି କ'ଣ ତୁ ଆଣୁନୁ ତାଙ୍କ ଘରକୁ
खुड़ी सेठी गोटे पोकटा अछि खा। कानेर पसिबो एटा काढ जगन्नाथ आसम तुम काली पड़ेबू हाँ आज राति रे पळेबी हाँ आर मासरे पुणी आसीबी मु कथा देली हाँ आर मासକୁ ଆସିବୁ हाँ तमे कौन खाइबो कुह मु आनिबी ହେ ନାଇଁ ଲୋ ମା ମୁଁ କିଛି ଖାଇବିନି କାହିଁକି? ଦେଖିଲି ମାନେ ମୋ ପେଟ ପୁରିଲା ମୁଁ ସବୁଦିନ ଖୋଜେଇ ଜାଣୁ ତମେ ସିନା ମତେ ଖୋଜନି ମୁଁ ସରୋଜକୁ ପଚାରିବି ବାବୁଲିକି ପଚାରିବି କହିବି ବାବୁଲି ମୋ ଜେଲି କ'ଣ କରୁଛି ନା କାହିଁ ଜେଲି ଜେଲି ହେଉଛୁ ଜେଲିକି ଖୋଜେ ଶାନ୍ତିକି ଖୋଜେ ଯେ କ'ଣ ତା ତ ମୋରି କର୍ମ ଭଳିଆ ହେଲା ଆଉ ମୋର ଯାହା ବଡ଼ ନାତୁଣୀରି ସେଇଆ ହେଲା आशीर्वाद करो बड़ नातुणी ଖାଇବାକୁ ଦେନା ନାଇଁ। ଦେଖିଲି ମାନେ ମୋ ପେଟ ପୁରିଲା नाई मु कोनटा आनिबी କଣ कौन ଦେବୁ तुम मते खाइतिले मु खाइबिनी तुमको ନାଇଁ ନାଇଁ ମୋତେ କିଛି ଦେନା ମୁଁ ଦେଖିଲି ମୋର ସେତିକି କୋଟିନିଟି ସେତିକି ମୋ ମନରେ କଳ୍ପନା ଥିଲା ଖୋଜେ मु आसीबी ହଁ ଯା पुणी आसीबी हैला ବାବୁଲିକି ପଚାରେ हां ତୋ ବୋପାକୁ ପଚାରେ ତୋ ବାପା କହିଲେ ତାଙ୍କ ଶାଶୁ ଘରେ ଆଉ ତାଙ୍କ କହୁଛି କହିଲି ତୁ ଆଣୁନ ମୋତେ କ'ଣ କହିଲା କଲକତାରେ ବାବୁଲି ବାବୁଲି ଏତିକ କରିଛି ନା हां ଆଉ ସେ ବାବୁଲିର ଉନ୍ନତି ହଉ ଦେଖେଇଲା ଦେଖେ ପାଇଛି ନାଇଁଛି ଦେଖା ହବନି ଫେରେ ମୁଁ କରିଛି ଫେରେ ମୋତେ ଦେଖା ହବ ପଡ଼ିବନି मो मां କରିଛି ମୁଁ ମଲା ଦିନ ଖାଲି ମୁଣ୍ଡଟା ଧୋଇବୁ हां ଖବର ଦେବ ନାହିଁ हां ଆଉ କକା ରାଗୁ ରାଗୁ ଆଉ କକା ଆଉ ହଉ ମା ସେ ବେଳ ପଳେଇଲା ବହୁତ କଷ୍ଟ କରିଥିଲି ମା ଦେଖା କଲି ମୁଁ ପାରିଛି ଦେଖା କରିବୁନୁ मु करिबी मु ମୁଁ କହିଲି ମୁଁ ପାରିଛି हां ମା ପାରି ନାହିଁ ବୁଢ଼ୀ ମା ପାରି ନାହିଁ ନା ବୁଢ଼ୀ ମା ମଲାଇ ବୁଢ଼ୀ ମା ମୁଁ ଚିନି ଦେଲେ ଚୁଡ଼ା ଖାଇବି ସେମିତି ମୁଁ ଚିନି ନ ଦେଲେ ଚୁଡ଼ା ଫୋପାଡ଼ି ଦେବୁ ଆଉ ମା ଭଲରେ ରହ ଟିକେ ମଝିରେ ମଝିରେ ମୋତେ ଦେଖା କର हां करिबी ଘରକୁ ଆସିଛି हां मु ଦିଟା ଧୋଇକିରି ମା ଦେବ ଚିନି ଖାଇବୁନୁ ତାଙ୍କ ଘର ଚିନି କହିବୁ ମୋ ପକା ଆଣିଛି ହଁ ଯେତିକି ଡାକୁ ପକା ଖୁଡ଼ିଘର ପକା ଖୁଡ଼ିଘର ପକା ଯେଉଁ ଚିନି ଆଣିଛି ମୁଁ ସେଇଆକୁ ଖାଇବି ମୁଁ ଚିନି ଦେଲେ ଚୁଡ଼ା ଖାଇବି ସେ ବାବୁଲି କକାର ଉନ୍ନତି ଅଛି କହି କୋଡ଼ି ବଳଦ ଏଇଥର ଖାଆନ୍ତା ଖାଉ ସବୁଦିନ ପଚାରେ ଏ ବାବୁଲି ଜାଣି ତୁ କାହିଁ ତାଙ୍କୁ ଖୋଜୁଛୁ ସେଟା ଆସୁନାହାନ୍ତି ଦୂରରେ ଅଛନ୍ତି